ବର୍ଷା କାଚିଛି ମୋ ଆଗରୁ ହେଇଛି ଅଧଘଣ୍ଟା ପୂର୍ବରୁ ଅଧଘଣ୍ଟା ପୂର୍ବରୁ ହେଇଥିଲା କାଚିଥିଲା ଜୋରସେ ଇସ୍କନ ମନ୍ଦିର ଆଗରେ ପାଣି ଥିବ ନା ତ ଥିଲା କ'ଣ କରାଯିବ ଅଳ୍ପ ଟିକେ ଥିବ ଅଳ୍ପ ପାଣି ହେଇଥିବ ବେଶୀ ଅଧଘଣ୍ଟା ଖଣ୍ଡେ ବର୍ଷା ହେଇଛି ଝିପି ଝିପି ଜୋରେ ଝିପି ଝିପି ହେଲେ କିଛି ନାହିଁ ଯେତିକି ପଡ଼ୁଥିବ ସେତିକି ଡ୍ରେନ୍ ନଥିବ ଜୋରେ ପଡ଼ିଲେ ଡ୍ରେନ୍ ହେଇପାରୁନଥିବ ଆଉ ଯାଇକି ଯାହାହେଲେ ରଡ଼ ଗୁଞ୍ଜିବାକୁ ପଡ଼ିବ ଡ୍ରେନ୍ କରିବା ପାଇଁ ସେଇଆ ତ ପ୍ରବଳ ବର୍ଷା ହେଇଥିଲା ଏଗୁଡ଼ା ପାଣି ଗୁଡ଼ା ଭିତରେ ମୁଁ ସେଇଭଳି ବୁଲିକିରି ବରମୁଣ୍ଡାରେ ଚଢ଼ିଯାଇଥିଲା କୋଉଠି ଗଲେ ସେପଟେ କାରଣ ଏତକ ପୁରା ଖାଲି ଅଧଘଣ୍ଟା ହେଲାଣି ହେଇଥିଲା ଯେ ବେଶୀ ଜୋରେ ହେଇନଥିଲା ଏପଟେ କ'ଣ ଜୋରେ ହେଇଯାଇଛି ଇସ୍କନ ମନ୍ଦିର ଆଡ଼େ ଖାଲ ହେଲେ ସେଇଠି ଜୋର ହେଇଛି ନା କ'ଣ ପାଣି କେତେ ଉପରକୁ ଉଠୁଛି रे बाबा प्रबल पानी अच्छे अरे बा आयु ते पानी ये बाबा री आयु रे केते पानी हमरा पानी गोटे पळा बाबा ये उदाई जा जोर नलचे उदाई जी प्रबल पानी केते पानी आयु रे ते पानी ए भाई से बाइक केते जाउची रे बाबा आयु रे ते पानी माने तळे केते पानी नय तो बड़े बड़े फांकर सका इंजिन पानी पहुंचे इंजिन पानी हाँ कार इंजिन पानी प्रबल वर्षा सियाड़े तो वर्षा नहीं सेपट दो ना थोड़ा जांग का ड्रॉप हो कौन जाता है इतने बड़ा टांग होता है ये ट्रांसफर ये ना कितना लो 1000 की बिल है हमारा कॉलोनी वाले के लगी कितने 250 हमारा गांव को जाना चाहिए तो ना गाँव को भी 250 लगुच ये गोटे इंडस्ट्री फैक्ट्री एगुड़ा लगे फैक्ट्री मान के लगे स्टिकर ना 10:41 ओके आजी धीरे भाई देखा गला नंबर भाई